ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ້າ. ມື້ນີ້ກໍມາພົບພໍ້ກັບຊ່ອງບ່າວດອນສາວຕຸກອີກແລ້ວເດີ. ມື້ນີ້ພີ່ນ້ອງມາເຈີກັນຢູ່ທີ່ວັດ ວັດອີ່ຫຍັງ? ວັດເຈດີໄຊມົງຄົນຈ້າພີ່ນ້ອງ. ມື້ນີ້ໄດ້ມີບຸນວາສະໜາມາເຖິງວັດເຈດີເດ້ພີ່ນ້ອງ. ແຕ່ວ່າເຂົາເຈົ້າມີລົດຂີ່ຂຶ້ນໄປອີກທີເນາະພີ່ນ້ອງເນາະ, ຄືຍັງບໍ່ຮອດ ແຄ່ຮອດແຄ່ທາງເຂົ້າເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປເບິ່ງນຳກັນເນາະພີ່ນ້ອງເນາະ. ຄັ້ງແລກທີ່ສາວຕຸກໄດ້ມາເລີຍເນາະພີ່ນ້ອງເນາະ. ໄປກັນເລີຍ ເຂົາເຈົ້າມີລົດໃຫ້ເນາະພີ່ນ້ອງເນາະ. ນີ້ລົດຈະເປັນປະມານນີ້ເລີຍເນາະພີ່ນ້ອງເນາະ. ໄປ ມີຄົນມາທ່ຽວເໝືອນກັນພີ່ນ້ອງ. ນີ້ ຂຶ້ນໄປຊົມວິວວ່າຊັ້ນ. ເພາະວ່າຄຸນພີ່ຫາວັນເສົາວັນອາທິດ ຫຼວງປູ່ຈັ່ງໃຫ້ແລ່ນຄູ່ກັນກັບລົດຄັນຂາວໆ ຕັ້ງ ແຕ່ວ່າວັນທຳມະດາເພິ່ນໃຫ້ແລ່ນຄັນດຽວ ເພາະວ່າຄົນບໍ່ເຍອະ. ນັ້ນແຫຼະ ຈ້າ ໄປພີ່ນ້ອງ. ເດ້ຄັບຜົມ ຕົວນີ້ເປັນດ້ານໜ້າເດ້ຄັບຜົມ ຕົວນັ້ນເປັນດ້ານຂ້າງ. ອ້າວ ຮອດແລ້ວພີ່ນ້ອງ. ເຮົາມາລໍລົດກໍຢູ່ກົກແຕ່ນີ້ລະ ຮົ່ມຢູ່ນີ້ລະ ເພາະວ່າລົດທັງຄັນຂອງວັດແລ່ນ. ໄດ້ຄວາມຮູ້ເລີຍ ດູ ວ້າວ ພີ່ນ້ອງ ສວຍອະ. ໂດຍ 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 ລົດ ລົດ. ອ້າ ສວຍພີ່ນ້ອງ ສວຍມາກໆເລີຍ ວັດເຈດີມົງຄົນ. ນີ້ ນີ້ລະ ເບິ່ງນຳແມ່ນີ້. ວ້າວ ງາມບໍ່ລູກ? ງາມບໍ່? ໄຊມົງຄົນ ເຈດີ ວັດໄຊມົງຄົນເນາະພີ່ນ້ອງເນາະ. ນີ້ພີ່ນ້ອງ ຄົນນ້ອຍໃຈຮ້ອນພີ່ນ້ອງເອີຍ ຄົນນ້ອຍຢາກຂຶ້ນລະ. ຮັລໂຫຼ ຮັລໂຫຼ ລະຫັດ. ໂອ້ຍ ເປັນຄັ້ງແລກທີ່ໄດ້ມາ ເປັນບຸນອີກແລ້ວ ເປັນບຸນວາສະໜາອີກແລ້ວພີ່ນ້ອງ. ນີ້ ຄົນເຈ້ຄົນສວຍ. ໂອ້ ນ້ຳຍາຍ ນ້ຳຍາຍ. ວ້າວ ນ້ຳປິມ ລະຍ່າງບໍ່ລູກ? ອ່ະ ນ້ຳຍາຍ ພີ່ນ້ອງ ສວຍຈັງເລີຍ. ອ້າ ໂຫ ຄົນນ້ອຍແລ່ນລະພີ່ນ້ອງ. ນ້ຳຍາຍ ຄົນນ້ອຍຕື່ນເຕັ້ນນຳນ້ຳ. ອີຫຼ້າລົ້ມເດ້ລູກ ນ້ຳຍາຍ. ພີ່ນ້ອງ ບຸນຮອດຍອດເຖິງອີກແລ້ວພີ່ນ້ອງເອີຍ ໄດ້ມາວັດເຈດີເນາະພີ່ນ້ອງເນາະ ໄຊມົງຄົນເນາະພີ່ນ້ອງເນາະ. ເປັນບຸນວາສະໜາຂອງສາວຕຸກແລ້ວເດ້ນີ້ ເກີດມາເພິ່ງຈະເຄີຍມາຄັ້ງແລກນະພີ່ນ້ອງ. ຢູ່ທີ່ປະເທດໄທ 10 ປີບໍ່ເຄີຍໄປໃສເລີຍເນາະພີ່ນ້ອງເນາະ. ເພິ່ງຈະໄດ້ມີໂອກາດ ເນີ້ຍ ເພິ່ງຈະໄດ້ມີໂອກາດເດ້ພີ່ນ້ອງນີ້ນະ. ແບບວ່າເພິ່ນຈັດຂຶ້ນມາໄດ້ຢ່າງສວຍເລີຍເນາະພີ່ນ້ອງ. ເນີ້ຍ ເພິ່ນຈັດໄດ້ຂຶ້ນມາຢ່າງສວຍເລີຍ ອະລັງການງານສ້າງເລີຍພີ່ນ້ອງ. ແບບງາມນະພີ່ນ້ອງເອີຍ. ໂອ້ ນະ ໃຫຍ່ໂຕມະໂຫລານເລີຍພີ່ນ້ອງ. ພີ່ນ້ອງ ເຮົາເຂົ້າໄປຂ້າງໃນກັນເນາະພີ່ນ້ອງເນາະ. ເບິ່ງຄົນນ້ອຍກໍຕື່ນເຕັ້ນກັບນ້ຳ. ໄປລູກ ໄປ ໄປ ໄປນຳປ້າ ໄປ ໄປເລັວ ໄປເລັວ. ລົ້ມເດີ ລົ້ມເດີພຸ້ນ. ເຮົາຂຶ້ນໄປຂ້າງບົນກັນຈ້າ. ໄປລູກ. ອະລັງການມາກ. ສາທຸບຸນພີ່ນ້ອງເອີຍ ມີບຸນ ມີບຸນມາ ໄດ້ມາອີ່ຫຼີເດ້ພີ່ນ້ອງເອີຍ. ເພິ່ນແຕ່ງອອກມາຢ່າງອະລັງການເລີຍ. ສວຍງາມນະພີ່ນ້ອງ. ສວຍອະ ເພິ່ນໄດ້ຈັດຂຶ້ນມາຢ່າງອະລັງການເລີຍພີ່ນ້ອງເອີຍ. ນີ້ພີ່ນ້ອງເອີຍ ສາທຸເນາະພີ່ນ້ອງເນາະ. ນີ້ໄດ້ສາວຕຸກມາເຮັດບຸນເນາະພີ່ນ້ອງ. ຂອບໃຈເດີ. ຊັ້ນທີສອງນະພີ່ນ້ອງ. ງາມເນາະພີ່ນ້ອງເນາະ ສວຍງາມມາກ. ເປັນສະຖານທີ່ທ່ອງທ່ຽວທີ່ສວຍສົດງົດງາມຈິງໆເດ້ພີ່ນ້ອງເອີຍ. ການປະດັບປະດາຂອງເພິ່ນ ຝີມືເພິ່ນນີ້ສຸດຍອດ ສວຍນະພີ່ນ້ອງເອີຍ. ຄ້າຍໆແບບໜັງໂບລານເນາະພີ່ນ້ອງເນາະ. ສາວຕຸກມັກເບິ່ງນຳໜັງໂບລານນະພີ່ນ້ອງ ຄ້າຍໆໜັງ ແບບໜັງເຈົ້າຍິງຫັ້ນນະພີ່ນ້ອງ. ເນີ້ຍ ໄປ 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 ຄົນນ້ອຍໃຫ້ໄປພີ່ນ້ອງເອີຍ. ສວຍ ໄປ ໄປຊັ້ນຕໍ່ໄປກັນພີ່ນ້ອງ. ຊັ້ນທີສາມ ໂອ້ຍ ສວຍງາມນະ. ໂອ້ ງາມເລີຍ. ອໍ ສວຍອະ. ໂອ້ ສວຍ ສວຍ ອະລັງການມາກ. ງາມເນາະ ເພິ່ນແຕ່ງ. ແມ່ນ ເບິ່ງການສ້າງຂອງເພິ່ນນະ ງາມອີ່ຫຼີ. ຝີມືເພິ່ນນີ້ສຸດຍອດເລີຍເນາະ. ເນີ້ຍພີ່ນ້ອງ ສວຍອະ. ເກັບຫຍັງລູກ? ໂອ້ ການແຕ່ງເພິ່ນສວຍອະ. ໂອ້ ພີ່ນ້ອງ ວ້າວ ເຈັບ ເຈັບ. ເບິ່ງລອບໆ ລອບໆ ມີແຕ່ພະທັງນັ້ນເລີຍພີ່ນ້ອງເອີຍ. ວັດເຈດີໄຊມົງຄົນ. ເມື່ອຍຂຶ້ນບັນໄດພີ່ນ້ອງ ຫອບ. ສວຍ. ອ້າວ ພີ່ນ້ອງ ງາມອີ່ຫຼີແມ່ພີ່ນ້ອງ ສວຍ. ວັດເຈດີຮ້ອຍເອັດໃໝ່ ເທິງແຮ່ງງາມພີ່ນ້ອງ. ອັນນີ້ໜ້າຈະຊັ້ນທີສີ່ເນາະພີ່ນ້ອງເນາະ. ວັດເຈດີມະຫາມົງຄົນ ຢູ່ທີ່ຮ້ອຍເອັດເນາະພີ່ນ້ອງເນາະ. ບໍ່ຮູ້ວ່າສາວຕຸກ ເວົ້າຖືກຫຼືບໍ່ເນາະພີ່ນ້ອງເນາະ. ນີ້ ສວຍອະພີ່ນ້ອງ ມຸມສູງແຮ່ງສວຍເລີຍ. ເນີ້ຍ ງາມນະ. ຂຶ້ນມາຢູ່ເທິງໆນີ້ພີ່ນ້ອງ ເຫັນມຸມແບບທິວທັດແບບສວຍເລີຍນະພີ່ນ້ອງ. ນີ້ ອັນນີ້ຄືທາງເຂົ້າເນາະພີ່ນ້ອງເນາະ. ສາວຕຸກເຂົ້າມາທາງນີ້ ໂອ້ ສວຍອະ. ນີ້ ເຫັນແບບທິວທັດແບບສວຍເລີຍ. ວ້າວ ວ້າວ ສວຍຈັງເລີຍ. ລອບໆເລີຍພີ່ນ້ອງເນາະ ຢູ່ລອບເຈດີເລີຍເດ້ນີ້. ມຸມນີ້ກໍງາມພີ່ນ້ອງ. ສວຍອະ. ລອບໆເຈດີເພິ່ນຈະສ້າງແບບນີ້ຂຶ້ນເລີຍເນາະພີ່ນ້ອງເນາະ. ເພິ່ນສ້າງຂຶ້ນໄດ້ຢ່າງງາມ ຢ່າງອະລັງການເລີຍພີ່ນ້ອງເອີຍ. ຫຶ? ຫຍັງລູກ? ຮະ? ສຽງ ສຽງ ສຽງຫຍັງ? ສຽງ ສຽງຫຍັງ? ສຽງ ຈຸດເລີຍ. ໄປພີ່ນ້ອງ ດຽວເຮົາຂຶ້ນໄປເບິ່ງຊັ້ນຕໍ່ໄປເລີຍເນາະພີ່ນ້ອງເນາະ. ໄປກັນເລີຍ. ວ້າວ ໂອ້ ງາມແໝ. ວ້າ ສຸດຍອດ ສຸດຍອດເລີຍ. ຈຸດຊົມວິວນະພີ່ນ້ອງ ອັນນີ້ ໂອ້ໂຫ ອະລັງການງານສ້າງ. ໂອ້ຍ ພີ່ນ້ອງເອີຍ ສະຖານທີ່ທ່ອງທ່ຽວໃດບໍ່ສ່ຳ ສະຖານທີ່ທ່ອງທ່ຽວໃດກໍບໍ່ສ່ຳສະຖານທີ່ທ່ອງທ່ຽວຢູ່ທີ່ປະເທດໄທເດ້ພີ່ນ້ອງເອີຍ. ແບບວ່າເພິ່ນໄດ້ເຮັດອອກມາໄດ້ຢ່າງສວຍນະພີ່ນ້ອງ ອະລັງການອີ່ຫຼີພີ່ນ້ອງເບິ່ງ. ນີ້ຄືຈຸດຊົມວິວທີ່ສູງທີ່ສຸດແລ້ວ. ໄປພີ່ນ້ອງ ຂຶ້ນໄປນຳກັນເລີຍ. ເຮົາຕ້ອງຂຶ້ນໄປໃຫ້ມັນສຸດເດີນີ້. ຮະ? ໄປ. ອະລັງການມາກ. ໄປໆ ພີ່ນ້ອງ ຂຶ້ນໄປນຳກັນ. ຄ່ອຍຂຶ້ນເດີລົງລູກ ຕົກກິກຕິ່ງກຸຍລຸຍລົງເລີຍໄດ໋. ຄົນນ້ອຍກໍສູ້ຂະໜາດພີ່ນ້ອງເອີຍ ແຕ່ຄົນນ້ອຍຄົນນີ້ ໃຫ້ແມ່ສູ້ຢ່າງດຽວເລີຍ. ຊັ້ນທີຫົກນະພີ່ນ້ອງຈາ ຕອນນີ້. ໂອ້ຍ ເມື່ອຍເດ້ພີ່ເອີຍ ເມື່ອຍ ເມື່ອຍ ພີ່ນ້ອງ. ສວຍອະ ໂອ້ ໂອ້ຍ ຄົນເຮັດນີ້ສຸດຍອດເລີຍເນາະ. ເບິ່ງພຸ້ນນະ ໄປລູກໄປ. ວ້າວ ໂອ້ຍ ເມື່ອຍ ຄົນນ້ອຍເມື່ອຍລະ. ໄປ ຄົນ ຄົນນ້ອຍ ຄົນນ້ອຍກໍສູ້ພໍແລ້ວ ເພິ່ນຈະຂຶ້ນເອງ ເພິ່ນຈະຂຶ້ນເອງເພິ່ນວ່າ ຂຶ້ນເອງ ຂຶ້ນເອງເພິ່ນວ່າ. ສະຕຸກຈັບຢູ່ເດີພີ່ນ້ອງ. ອ້າຍ ພີ່ນ້ອງ ຂຶ້ນມາຮອດແລ້ວ ບຸນຮອດຍອດເຖິງຂອງແທ້ກັນແບບນີ້ແຫຼະພີ່ນ້ອງເອີຍ. ຂຶ້ນມາຮອດເລີຍ ຂຶ້ນມາຮອດຍອດເລີຍພີ່ນ້ອງ. ເມື່ອຍ ເງິນພີ່ນ້ອງ. ທຸ ທຸນຳ. ຕຸ ຕຸ ເອີ ພີ່ນ້ອງ ພາກັນລົງມາແລ້ວເນາະພີ່ນ້ອງເນາະ. ວ້າ ໂຕຫົກຊັ້ນນະພີ່ນ້ອງ ຂຶ້ນໄປຈົນຂາສັ່ນຂາເຊັນເບິດພີ່ນ້ອງເອີຍ. ເມື່ອຍ ເມື່ອຍແຕ່ກະມ່ວນ ແລ້ວກະດີໃຈເນາະພີ່ນ້ອງເນາະ ທີ່ມີບຸນວາສະໜາມາໄກເຖິງຂະໜາດນີ້ເນາະພີ່ນ້ອງເນາະ. ໄດ້ຂຶ້ນຈົນຮອດສຸດຍອດເລີຍນະພີ່ນ້ອງ ສຸດຍອດໄດ້ເຈດີເລີຍນະພີ່ນ້ອງ. ເປັນບຸນມະຫາສານເລີຍເນາະພີ່ນ້ອງເນາະ ເປັນບຸນຮອດຍອດເຖິງອີ່ຫຼີເນາະພີ່ນ້ອງເນາະ. ສາວຕຸກກະດີໃຈເນາະພີ່ນ້ອງ ດີໃຈທີ່ມີບຸນວາສະໜາມາຈົນຮອດ ຈົນຂຶ້ນໄປຮອດສຸດຍອດເລີຍນະພີ່ນ້ອງ. ໂອ້ຍ ຕອນຂຶ້ນໄປນີ້ສຽວໆ ພີ່ນ້ອງເອີຍ ແຕ່ວ່າດີໃຈແລ້ວກະພູມໃຈເນາະພີ່ນ້ອງເນາະ ທີ່ຂຶ້ນໄປຮອດ ຂຶ້ນໄປແລ້ວກະບັນຍາກາດ ພາບບັນຍາກາດນະ ໂຄດງາມເລີຍພີ່ນ້ອງ ສວຍສົດງົດງາມເລີຍພີ່ນ້ອງເອີຍ. ແບບວ່າເພິ່ນແຕ່ງ ເພິ່ນຈັດສັນອອກມາໄດ້ຢ່າງສວຍສົດງົດງາມເລີຍນະພີ່ນ້ອງ ມັກ ແລ້ວກະເປັນສະຖານທີ່ທ່ອງທ່ຽວທີ່ໜ້າທ່ຽວອີ່ຫຼີເນາະພີ່ນ້ອງ. ນີ້ແຫຼະພີ່ນ້ອງ ເມືອງໄທນະພີ່ນ້ອງ ທ່ຽວຢູ່ໃສກະແບບວ່າງາມໄປເບິດ ຈົບງາມໄປເບິດເນາະພີ່ນ້ອງເນາະ. ມັກ ເພາະອັນ ປານວ່າບໍ່ໃຫ້ທາງຕ່າງຊາດນະມັກ ແລ້ວກະຕິດໃຈໃນສະຖານທີ່ທ່ອງທ່ຽວຢູ່ທີ່ປະເທດໄທເນາະພີ່ນ້ອງເນາະ. ຂະໜາດສາວຕຸກມານະ ສາວຕຸກຍັງແບບວ່າ ໂອ້ໂຫ ສຸດອະລັງການເລີຍນະພີ່ນ້ອງ. ແຄ່ຢູ່ແຖວມຸກດາຫານເດ້ນີ້ພີ່ນ້ອງ ຖ້າຫາກວ່າຢູ່ແຖວຕົວເມືອງທີ່ໃຫຍ່ໆນະ ຢູ່ແຖວສະຖານທີ່ທີ່ດັງກວ່ານີ້ນະ ແຮ່ງຊິແບບວ່າອະລັງການກວ່ານີ້ເນາະພີ່ນ້ອງເນາະ. ຂອບຄຸນທາງເອື້ອຍເນາະພີ່ນ້ອງເນາະ ທີ່ເພິ່ນນະພານ້ອງໆມາທ່ຽວເຖິງຂະໜາດນີ້ເນາະພີ່ນ້ອງເນາະ. ຕ້ອງຂອບຄຸນທາງເອື້ອຍທີ່ແບບວ່າພານ້ອງໆມາທ່ຽວເນາະພີ່ນ້ອງເນາະ. ກໍຄືຈະພາກັນກັບແລ້ວເນາະພີ່ນ້ອງເນາະ ພໍຈົບຈາກຄລິບນີ້ແລ້ວກໍຈະພາກັນກັບແລ້ວເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ສາວຕຸກກໍຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງບ່າວດອນສາວຕຸກແດ່ເດີ. ສະບາຍດີ ສະຫວັດດີຄ່ະ. ເບິ່ງພີ່ນ້ອງ ບັນຍາກາດງາມແຮງພີ່ນ້ອງເອີຍ. ໂອເຄ.